ສະບາຍດີພໍ່ແມ່ພີ່ນ້ອງເນາະ, ຕ້ອນຮັບທ່ານຜູ້ຊົມເຂົ້າສູ່ຊ່ອງຄິນ SKK Channel ເນາະ. ສຳລັບມື້ນີ້ເນາະ ຄິນຈະພາທ່ານຜູ້ຊົມມາເນາະ ເບິ່ງວິທີການເອົາຫີນອອກຈາກເຮືອເນາະ ກັບເຮືອງານຂອງພວກເຮົານັ້ນເອງ. ແຄ່ເທອເດີນເຂົ້າມາກໍທຳໃຫ້ໃຈຂອງສັນລະລາຍ ມັນລະລາຍ ລະລາຍ ຢາກຈະກືນກິນເທີທັງຕົວ ເທີໄມ່ໄດ້ມາກັບໃຄໃຊ່ໄໝ ຫຼືວ່າຍັງໄງ ເທີຊອບອະໄລອະ ບອກສັນແລ້ວສັນຈະຫາໃຫ້ເທີ ສັນໄມ່ໄດ້ລວຍເໝືອນໃຄ ຫຼືໄມ່ໄດ້ມີເໝືອນໃຄຫຼອກ ແຄ່ຢາກຈະບອກວ່າຄົນຢ່າງສັນນະ ມັນນະມີແຕ່ຮັກ ຈຶ່ງຈະໄມ່ມີວັນມາທອດມາຖິ້ງ ໃຫ້ເທີຕ້ອງໄປນັ່ງເສຍໃຈ ເຖິງໜ້າຕາໄມ່ດີ ແຕ່ສັນກໍ ຊື່ຍົດ. ຊື່ຍົດ. ມາຈາກບ້ານຍອຍໄຮ ເມືອງງາ ແຂວງອຸດົມໄຊ. ຈາກບ້ານຍອຍໄຮ ເມືອງງາ ແຂວງອຸດົມໄຊເນາະ. ມື້ນີ້ມາເຮັດຫຍັງຍົດ? ມື້ນີ້ມາເຮັດວຽກກ່ຽວກັບຫຍັງ? ຕຳແໜ່ງ ມາເຮັດວຽກຢູ່ເຮືອ ຕຳແໜ່ງກະເບິ່ງເຮືອ ຊັກກະບອກນີ້ແຫຼະ. ມັດເຮືອເນາະ. ໂດຍ ແມ່ນແຫຼະ. ເມື່ອຍແລ້ວກະມີຄວາມພູມໃຈແດ່ ກໍຈະສູ້ເພື່ອພໍ່ກັບແມ່ນີ້ແຫຼະ. ອໍ ຖືວ່າຈະທຸກຈະຍາກລຳບາກສ່ຳໃດກໍຊິອົດທົນຢູ່ ສູ້ຈົນເຖິງລົມຫາຍໃຈສຸດທ້າຍ. ເອົາ ມີຫຍັງຝາກໃຫ້ທຸກຄົນຕິດຕາມຍົດທາງໃດໄດ້ ເຟສບຸກ ຫຼືວ່າອີ່ຫຍັງ? ບອກຊື່ເຟສບຸກ ໃຫ້ຕິດຕາມທາງເຟສບຸກ ແລ້ວກໍທາງຢູທູບ. ຢູທູບ ເຟສບຸກຊື່ຈັ່ງໃດ? ຊື່ລີເມີຍ. ລີເມີຍເນາະ. ລີເມີຍຕາງ. ເປັນພາສາອັງກິດ ຫຼືພາສາລາວ ພາສາໄທ? ພາສາອັງກິດ. ໂອເຄ ຂອບໃຈຍົດຫຼາຍເນາະ. ສຳລັບທ່ານໃດທີ່ຕ້ອງການຕິດຕາມຊົມການເຄື່ອນໄຫວຂອງຍົດ ກໍຢ່າລືມເນາະ ທາງເຟສບຸກເນາະ ລີເມີຍຕາງ. ລີເມີຍຕາງ. ເອົາ ບາຍບາຍແດ່. ບາຍບາຍ. ຢູ່ທີ່ລົດດຳເນາະ ຕອນນີ້ກຳລັງ ໂຊເຟີ ຕອນນີ້ກຳລັງໄປໃສ? ລົງເນາະ ໂຊເຟີເນາະ ສຸດຫຼໍ່ຂອງເຮົາ. ລົດດຳຂອງເຮົາກຳລັງຈອດລໍຖ້າເນາະ ເອົາຫີນໄປຕາຊັ່ງທີ່ຝັ່ງບຶງການ ປະເທດໄທ. ວ້າວ. ຫຼັງຈາກທີ່ເຮົາເອົາຫີນໄປແລ້ວ ເຮົາເຮັດຂັ້ນຕອນຈັ່ງໃດແດ່ເນາະ ວ່າເຮົາຕ້ອງໄດ້ເຮັດຈັ່ງໃດເນາະ ຫຼັງຈາກເອົາຫີນຈາກເຮືອໄປແລ້ວ? ຫົມຜ້າ. ໄປຊັ່ງຢູ່ໃສກໍຫີນ? ໂອເຄເນາະ ພວກເຮົາຈະໄປຊັ່ງຫີນກ່ອນເນາະ ຫຼັງຈາກຕັກຫີນເຕັມລົດແລ້ວ ຊັ່ງນ້ຳໜັກເນາະ ທີ່ວ່າມາຊັ່ງນ້ຳໜັກເຂົ້າເນາະ. ທຸກໆຄັນເນາະ ທີ່ຈະເຂົ້າມາໃນປະເທດໄທ ຈະຕ້ອງໄດ້ມາຊັ່ງນ້ຳໜັກຢູ່ຈຸດນີ້. ຮູ້ສຶກວ່າຮ້ອນຫຼາຍເນາະຊ່ວງນີ້ເນາະ. ຕອນນີ້ແມ່ນພວກເຮົາເນາະ ກຳລັງລໍຖ້າເນາະ ຄົນທີ່ຈະມາ ຫຼືວ່າເຈົ້າໜ້າທີ່ເນາະ ເຈົ້າໜ້າທີ່ຊັ່ງນ້ຳໜັກ ຈະມາຊັ່ງນ້ຳໜັກລົດເຮົາ ຈະໄປໃສ ເຮົາໄປຂີ້ບໍ່ໄປຍ່ຽວເນາະ. ຕອນນີ້ລໍຖ້າໃຫ້ລົດດຳຂອງພວກເຮົາເນາະ ຫົກຄັນມາຄົບແລ້ວ ພວກເຮົາຈຶ່ງຈະສາມາດຊັ່ງນ້ຳໜັກໄດ້ເນາະ. ຖ້າມາບໍ່ຄົບ ພວກເຮົາກໍຕ້ອງລໍຖ້າກັນຈັ່ງຊີ້ເນາະ. ອັນນີ້ກໍເປັນບັນຫາໜຶ່ງຂອງພວກເຮົາທີ່ວ່າເຮັດໃຫ້ວຽກຂອງພວກເຮົາລ່າຊ້າໄດ້ເນາະ ເພາະວ່າຈະຕ້ອງໄດ້ຖ້າໃຫ້ຄົບເນາະ ຄົບຈຳນວນ ເຮົາມີຫົກຄັນກໍຕ້ອງໄດ້ຖ້າກັນເນາະ ໄດ້ເສຍເວລາເພື່ອຈະຕັກເຕັມຄັນໜຶ່ງເນາະ. ນີ້ກໍເປັນບັນຫາສຳລັບທີ່ສອງຂອງພວກເຮົາເນາະ. ກຳລັງລໍຖ້າຢູ່ ໄດ້ມາອີກຄັນໜຶ່ງແລ້ວ ຄັນທີສີ່ເນາະ. ແຕ່ວ່າທ່ານຜູ້ຊົມສັງເກດເບິ່ງວ່າເນາະ ລົດດຳບ້ານເຂົາເຈົ້າກັບລົດດຳບ້ານເຮົານີ້ມັນແຕກຕ່າງກັນ. ສັງເກດເພາະວ່າເຂົາເຈົ້າຈະມີໃສ່ໃນປະລິມານຈຳກັດ ຫຼືວ່ານ້ຳໜັກຈຳກັດນັ້ນເອງ ເພາະວ່າເປັນກົດໝາຍຂອງເຂົາເຈົ້າເນາະ. ຖ້າວ່າເຈົ້າໃສ່ນ້ຳໜັກເກີນ ຖືກປັບໃໝຈຳຄຸກ. ກໍເລີຍ ຄັນວ່າຖ້າເປັນບ້ານເຮົານີ້ ລົດດຳປະເພດນີ້ອາດຈະເປັນລົດພ່ວງແກ່ລັງເບຍນັ້ນເອງ ເພາະວ່າມັນບໍ່ສາມາດໃສ່ຫີນ ໃສ່ ຫຼືວ່າໃສ່ວັດຖຸສິ່ງຂອງໄດ້ຫຼາຍ ເພາະວ່າມັນເປັນກະບະທີ່ວ່າມັນເປັນຕາໜ່າງ ໃສ່ຫຼາຍກໍຫີນມັນຈະໂລ່ເນາະ. ໂຕຖິ້ມເສຍຫາຍ. ແຕກຕ່າງຈາກກະບະບ້ານເຮົາເນາະ, ຖ້າກະບະຫີນບ້ານເຮົານີ້ແມ່ນສ່ຳໃດກໍຍັງຕໍ່ຂຶ້ນຈັກໃສ່ເນາະ, ຕີແຕ່ວ່າມັນຕ່ຳເນາະ. ໂອເຄເນາະ, ເຈົ້າໜ້າທີ່ການສັ່ງນ້ຳມັນ ເຮົາກຳລັງຈະເລີ່ມການສັ່ງນ້ຳມັນ. ຫຼັງຈາກທີ່ພວກເຮົາຊັ່ງນ້ຳໜັກແລ້ວເນາະ, ພວກເຮົາກໍເອົາຫີນໄປຖອກ, ກຽມເອົາຫີນໄປຖອກຢູ່ທີ່ລານສະຕັອກຫີນຂອງບໍລິສັດພວກເຮົາ. ລົດຂົນສົ່ງສິນຄ້າຈາກບ້ານເຮົາກໍຫຼາຍຢູ່ ສປປ ລາວ. ມາເບິ່ງການແລ່ນເສັ້ນທາງຢູ່ພີ້ ມັນແຕກຕ່າງກັບລາວ ສັບສົນ ປ່ຽນເລນເດ້ ຄືລາວປົກກະຕິໄປເບື້ອງນັ້ນກັບເບື້ອງນີ້ ແຕ່ເຮົາໄດ້ໄປເບື້ອງນີ້ເນາະ. ພວກເຮົາກໍມາຮອດລານສະຕັອກຫີນບໍລິສັດເນາະ, ຕອນນີ້ກຳລັງເຮັດຕາຊັ່ງຢູ່ ບໍ່ແລ້ວເທື່ອເນາະ. ເຈື່ອນ ສາມສີ່ເນາະ. 34 ຫີນ 12 ກອງ. ລົງໄປກອງສະຕັອກເນາະ. ເປັນລານ ກຸ້ງເນາະ ທາງປະທານບໍລິສັດເພິ່ນຊື້ມາຕ້ອນເນາະ. ພໍດີເຮົາມາສົ່ງຫີນມື້ນີ້ ສົ່ງຫີນເປັນລັອດສຸດທ້າຍຂອງເດືອນເນາະ ເລີຍຂໍອາຫານທະເລນຳເພິ່ນຈັກໂລຈັກສອງມາກິນ. ຕອນນີ້ບັນຫາຂອງພວກເຮົາກໍມີທາງແກ້ແລ້ວ ເພາະວ່າເນາະ ພວກເຮົາຈະເຮັດຈຸດທີ່ເອົາລົດລົງລົດຂຶ້ນນີ້ແມ່ນເຮັດເປັນສອງຈຸດເນາະ. ສຳລັບຖ້າຫາກວ່າເຮືອນລູກຄ້າເຂົາເຈົ້າມາເນາະ ພວກເຮົາກໍໃຫ້ເຂົາເຈົ້າຂຶ້ນທາງນັ້ນເນາະ ເຮົາກໍເລີຍມາຂຶ້ນດ້ານນີ້ແທນເນາະ. ມີການແກ້ໄຂບັນຫາເບື້ອງຕົ້ນ. ຫຼັງຈາກນັ້ນພວກເຮົາກໍຈະມາ ຈ້ຳເອກະສານເນາະ ຂາອອກຢູ່ທີ່ດ່ານ ຕມ ເນາະ ເຮົາຈຶ່ງສາມາດນຳເຮືອອອກໄດ້ເນາະ. ຕອນນີ້ຫຼັງຈາກເນາະ ຕັກຫີນອອກໝົດແລ້ວເນາະ ຕັກຫີນອອກຈາກເຮືອແລ້ວ ຕອນນີ້ແມ່ນກຳລັງກຽມກັບບ້ານເນາະ ແຕ່ວ່າຕອນນີ້ພວກເຮົາຕ້ອງເຕີມນ້ຳມັນເຮືອກ່ອນເນາະ ເຮືອຂອງເຮົານ້ຳມັນໝົດເນາະ ກຳລັງລໍຖ້າເຕີມນ້ຳມັນ. ຕອນນີ້ອາຍົດກຳລັງຫຍັງອາຍົດ? ກຳລັງເຕີມນ້ຳມັນເນາະ ເຕີມນ້ຳມັນເຮືອ ນ້ຳມັນໃນຍັງເຫຼືອແຕ່ 200 ໜຶ່ງ. ປົກກະຕິແລ້ວເຮືອເຮົາຈຳຕ່ຳສຸດຈັກຮ້ອຍໄປບໍ່ໄດ້ນີ້? ຮ້ອຍໄປບໍ່ໄດ້ ຮ້ອຍໜຶ່ງໄປບໍ່ໄດ້ ໄປບໍ່ໄດ້. ດຽວນີ້ເອົາເນາະ. ມີລົດມາບໍລິການທີ່ເລີຍ. ຖ້າຫາກທ່ານຜູ້ຊົມທ່ານໃດເນາະ ມັກຄລິບຂອງພວກເຮົາເນາະ ກໍຢ່າລືມກົດໄລ ກົດແຊເນາະ ແລະທີ່ສຳຄັນຢ່າລືມກົດ Subscribe ກັນດ້ວຍນະ. ສຳລັບຄລິບນີ້ຂໍລາໄປກ່ອນ ສະບາຍດີ.